ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། སྐྱབས་གསུམ་ཀུན་འདུས་བླ་མ་རྡོ་རྗེ་འཆང་། གང་ལ་གང་འདུལ་བཤེས་གཉེན་ཚུལ་བཟུང་ནས། མཆོག་དང་ཐུན་མོང་དངོས་གྲུབ་མཆོག་སྩོལ་བའི། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་ནས་མདང་ནང་ཞག་དང་ཙོགས་ལ་དེ་ནས་ང་དང་ཚང་མས་ད་ཞག་མ་མང་པོ་ཞིག་ནས་ཕར་ལ་དེ་ནས་ག་ཁེ་ཏེ་ནང་རྒྱལ་སྲས་ལག་ལེན་སོ་བདུན་མ་སློབ་སྦྱོང་ཅོ་ཅིག་དང་ཡོངས་ཏེ་ནོག། སོང་པ་སང་ན་ད་མདང་ཡི་ཀ་ན་ལྟ་ག་ང་དང་དེ་ནས་ག་ཤོ་ལོ་ཀ་མང་པོ་ཞིག་ཚིར་ཚིར་ཚིར་རི་ཀ་ངེ་ཅང་ཞུས་ཏེ་ནོག། སོང་པ་སང་ན་ད་མདང་ཆ་ཚར་མཁན་པོ་ང་དང་ལྟ་ག་སོང་ཚར། ད་དེ་རིང་ང་དང་ཡི་ཀ་ག་སློབ་ཚན་པོ་ཁེ་ཏེ་ན་ཤོ་ལོ་ཀ་ག་ཁེ་ཏེ་ན་ང་དང་ཧ་ལེ་ཀ་ང་དང་ས་བཅད་དྲུག་པ། གཞུང་དངོས་ལ་ག་ཁེ་ཏེ་ན་ས་བཅད་དེ་ནས་ང་དང་བདུན་ཡོད་པའི་ནང་ག་ད་ག་ཁེ་ཏེ་ན་དེ་ནང་དྲུག་པ་ནང་ང་དང་ཆེན་ཅིག་དང་ནོག། དྲུག་པའོ་ཁེ་ཏེ་ན་ཅི་ནོག་ཟེར་ན་གྲོགས་བཟང་བསྟེན་པ། ད་མདང་འདི་ལྟ་ག་གྲོགས་ངན་སྤོང་བ་ཟེར་མཁན་པོ་གསུངས་པ་ན་ང་དང་སྡིག་པའི་གྲོགས་པོའམ་མི་དགེ་བའི་བཤེས་གཉེན་ག་ཟུག་གི་སྤོང་དགོས་ས་ནོག། སྤོང་ན་ཕན་ཐོགས་ཅི་ཡོད་ཀྱག། འོ་སྤང་མ་ཐུབ་ན་ང་དང་སྐྱོན་ཅི་རེ་ཡོང་ཅེས་ཡོད་ཀྱག། འོ་དེ་སྐོར་ལ་ད་མདང་ཡི་ཀ་ལྟ་ག་ང་དང་ཉི་མ་ཚེར་མ་གཅིག་གཉིས་ཤིག་བས་ཏེ་ང་དང་ལྟ་ག་ཞུས་ཚར་ཏེ་ནོག་ཧ་ལེ། ད་སོང་པ་སང་ན་འོ་ན་ང་དང་ད་དྲུག་པ་དེ་ནས་གྲོགས་བཟང་བསྟེན་པ་ཟེར་མཁན་པོ་ཅིག། འོ་ན་ད་དེ་སྐོར་ལ་དངུལ་ཆུ་རྒྱལ་སྲས་ཐོགས་མེད་བཟང་པོས་ད་ག་ལག་ལེན་སོ་བདུན་མའི་རྩ་བའི་ནང་ཅི་གསུངས་ཏེ་འདུག་ཞུས་ན། གང་ཞིག་བསྟེན་ན་ཉེས་པ་ཟད་འགྱུར་ཞིང་། ཡོན་ཏན་ཡར་ངོའི་ཟླ་ལྟར་འཕེལ་འགྱུར་བའི། བཤེས་གཉེན་དམ་པ་རང་གི་ལུས་པས་ཀྱང་། གཅེས་པར་འཛིན་པ་རྒྱལ་སྲས་ལག་ལེན་ཡིན། གསུངས་ཏེ་འདུག་ག་ལེ། འོ་སོང་པ་སང་ན་ད་གང་ཞིག་ཟེར་མཁན་པོ་ཅིག་དེ་ཡང་ན་ང་དང་ང་ལ་ཞུན་ཅིག་དང་ཡོངས་ཏེ་ནོག། གང་གང་ཟེར་མཁན་པོ་ཁེ་ཏེ་ན་ཅི་འདྲ་ནོག་ཟེར་ཏེ། ཧ་ལེ་གང་གང་ཞིག་ཟེར་ན་མི་སུ་དང་སུ་ཞིག་ཟེར་ཏེ་ནོག། ད་ཧ་ལེ་ང་མདོར་བསྡུ་ན་མི་གང་ཞིག་གང་ཟག་སྐྱེ་བོ་གང་ཞིག་སྐྱེ་བོ་སུ་དང་སུ་ཞིག་ག་མི་ཞིག་ང་དང་བསྟེན་ན་ཟེར་ཏེ་ནོག། དཔེར་ན་ག་མི་ཞིག་ན་ང་དང་འགྲོགས་ན་ང་དང་དེ་ནས་ག་སྡིག་པ་མང་པོ་འཕེལ་འདུག་ཟེར་ཏེ་མདང་ལྟ་ག་ང་དང་ཞུན་ཅིག་ཡོངས་ཏེ་ནོག་པ། འོ་ད་དེ་ན་ཙོགས་ལ་ག་མི་ཞིག་ན་མཉམ་པོ་ང་དང་བསྟེན་ཏེ་དེ་ན་ང་དང་མཛའ་བོ་བཅོས་ཏེ་དེ་ན་ང་དང་ཉེ་མོ་བཅོས་ཏེ་འོ་ད་དེ་ཀ་ན་དེ་ན་ང་དང་བསྟེན་ཏེ་འདུག་ན་ད་དེ་ཀ་ན་ཅི་བྱེད་ཀྱག་ཟེར་ན་ཉེས་པ་ཟད་འགྱུར་ཞིང་གསུངས་ཏེ་འདུག་ག་ལེ། འོ་ད་ག་མི་ཞིག་ང་དང་བསྟེན་ན་པོ་ཅིག་ཁོ་ཨ་བསྟེན་ཏེ་ང་དང་དེ་ཀ་ན་པད་ཕན་ཐོགས་མ་ན་ཧྲན་ཏེ་ཡོང་འདུག་མོལ་ཏེ་ནོག། ད་ཕན་ཐོགས་ཧྲན་ཏེ་ཅི་ཡོང་འདུག་ཟེར་ན་པོ་ཅིག། འོ་དེ་ནས་ག་ཁེ་ཏེ་ན་ང་དང་ཧ་ལེ་ཉེས་པ་ཡང་མེན་ན་ཉེས་པ་ཟེར་ན་སྡིག་པ་མི་དགེ་བ་འོ་ནག་པའི་ཕྱོགས་སྐྱོན་གྱི་རིགས་ཚང་མ་ཟད་དེ་ཆ་རུག་ཟེར་ཏེ་ནོག། འོ་ད་ག་སོང་པ་སང་ན་འོ་དེ་ཅི་གསུངས་ཏེ་ནོག་ཟེར་ན་ཉེས་པ་ཟད་འགྱུར་ཞིང་། དེར་མ་ཟད་དེ་བ་བསྟེན་ཏེ་ང་དང་ཡོན་ཏན་པོ་པད་ཡར་ངོའི་ཟླ་བ་ནང་བཞིན་འཕེལ་འདུག། ད་འོ་དེ་སུ་ཡིན་ནོག་ཟེར་ན་པོ་ཅིག། འོ་ཡོག་པའི་ཚིགས་པའི་ནང་ཅི་ཟེར་ཏེ་འདུག། བཤེས་གཉེན་དམ་པ་གསུངས་འདུག་ག་ལེ། འོ་ད་བཤེས་གཉེན་དམ་པ་ཟེར་ན་པོ་ཅིག། དམ་པ་ཟེར་ན་པོ་ཅིག་ཧ་ལེ་འོ་ད་ང་དང་ག་ཁེ་ཏེ་ན་ཚད་དང་ལྡན་པ་ཞིག། འོ་དེ་ནས་སྐྱེས་བུ་དམ་པ་ཞིག་ཧ་ལེ་སྐྱེས་བུ་དམ་པ་ཞིག་ཟེར་ན་པོ་ཅིག། འོ་དེ་ནས་སྐྱེས་བུ་ཚད་ལྡན་ཞིག། སྐྱེས་བུ་ཡང་དག་པ་ཞིག། སྐྱེས་བུ་གཞན་ལས་ཀྱང་ཁྱད་པར་དུ་འཕགས་པ་ཞིག་ག་ཅི་ཟེར་ནོག། དམ་པ་ཞུ་ནོག། འོ་ད་བཤེས་གཉེན་དམ་པ་ཟེར་ན་པོ་ཅིག། འོ་བཟང་པོའི་བཤེས་གཉེན་ཅིག། དགེ་བའི་བཤེས་གཉེན་ཅིག། འོ་དེ་ནས་འོ་ཟུག་ཞིག་ག་ང་དང་ཅི་ཞུ་ནོག། བཤེས་གཉེན་དམ་པ་ཞུ་ནོག། སོང་པ་སང་ན་གང་ཞིག་བསྟེན་ན་ཉེས་པ་ཟད་པར་འགྱུར་མཁན་པོ་ཅི་ནོག་ཟེར་ན་བཤེས་གཉེན་དམ་པ་ཡིན་ནོག་ཟེར་ནོག། ད་རང་གི་འོ་ད་ང་དང་དགེ་བའི་བཤེས་གཉེན་ནམ་འོ་རང་འོ་དེ་ནས་ད་བཟང་པོའམ་སློབ་སྦྱོང་བཏང་མཁན་ནི་འོ་ང་དང་དགེ་རྒན་བཟང་པོ་ཡིན་ནོག་གསུངས་ཏེ་ནོག། སོང་པ་སང་ན་གང་ཞིག་བསྟེན་ན་ཉེས་པ་ཟད་འགྱུར་ཞིང་། འོ་ད་ཉེས་པ་ཟེར་ན་ཧ་ལེ་ཉེས་པའི་ཕྱོགས་ཟེར་ན་ང་དང་ལེགས་པ་དང་ཉེས་པ་ཟེར་འདུག་ག་ལེ། འོ་ལེགས་པ་ཟེར་ན་པོ་ཅིག་བཟང་པོའི་ཕྱོགས། ཉེས་པ་ཟེར་ན་པོ་ཅིག་སྐྱོན་གྱི་ཕྱོགས། ལེགས་པ་ཟེར་ན་པོ་ཅིག་དགེ་བའི་ཕྱོགས། ཉེས་པ་ཟེར་ན་པོ་ཅིག་སྡིག་པའི་ཕྱོགས། འོ་ད་མི་སུ་དང་སུ་ཞིག་བསྟེན་ན་ང་དང་སྡིག་པ་འཕེལ་ལེད་ཀྱག། མི་སུ་དང་སུ་ཞིག་བསྟེན་ན་ང་དང་དགེ་བ་འཕེལ་ལེད་ཀྱག། འོ་ད་ང་དང་དགེ་བའི་བཤེས་གཉེན་པོ་ཁེ་ཏེ་ན་ག་འོ་ནོག་ཟེར་ན། འོ་ང་དང་ཁོ་བ་བསྟེན་ཏེ་འདུག་ན་ཁོའི་ཀ་ན་ང་དང་ཅི་བྱེད་ཀྱག་ཟེར་ན་རང་གི་ཉེས་པ་ཡོད་མཁན་པོ་འོ་དེ་ནས་ཟད་པར་འགྱུར་བ་ཟེར་ན་ཟད་པ་ཟེར་ན་ང་དང་མེད་མཁན་འགྱུར་ཅེས། འོ་དེ་ནས་ག་མེད་མཁན་ཆ་ཅེས་ཡིན་ནོག་ཟེར་ཏེ་ནོག། ད་འོ་ན་དེ་ག་ཟུག་བ་ཆེད་ཀྱག་ཟེར་ན། ད་ཡིན་ན་ཡིན་ནོག་ལེ། ག་དགེ་བའི་བཤེས་གཉེན་ཅིག་གིས་ལམ་བཟང་པོ་སྟོན་མཁན་ནི་ང་ཏང་གྲོགས་བཟང་པོ་ཞིག་གིས་ང་ཏང་རྒྱལ་ལའི་ཕྱོགས་ལྟ་ན་ནོག། དུ་རྒྱལ་ལ་ནོག། ཉམས་སུ་ལེན་དགོས་ཏེ་ནོག། དུ་རྒྱལ་ལ་མ་ནོག། དུ་མི་དགེ་བའི་ཕྱོགས་སི་ནོག། དུ་ངན་པའི་ཕྱོགས་སི་ནོག། དུ་ཁྱེད་རང་སྤང་དགོས་ཏེ་ནོག་ཟེར་པོ་ཅིག། འོ་དེ་ནི་ཅི་བས་ཏེ་ཡང་ང་ཏང་དེ་ན་ཨེ་ནི་ཁོ་རང་གི་མཛའ་བོ་རང་གི་ངོ་ཤེས་ཨེ་ནི་རང་གི་བདེན་པའི་དེ་ནི་བློ་གཏད་ཐུབ་པའི་ཨེ་ནི་ག་གྲོགས་ཡིན་པ་སོང་པ་སང་ན་དེ་ག་ན་ཁོའི་ཁ་ང་ཏང་ཉན་པ་སང་ན་ཨེ་ནི་ཁོ་རང་ཁོ་བཤེས་གཉེན་དམ་པ་ཞིག་ཡིན་པ་སང་ན་ཁོ་མི་ཡ་རབས་བཟང་སྤྱོད་ཅན་ཅིག་དང་མི་བདེན་པའི་ཚད་ལྡན་ཅིག་ཡིན་པ་སང་ན་ཁོ་རང་དུས་དང་རྣམ་པ་ཀུན་གྱི་བྱ་བ་ནང་སྤྱོད་པ་ཀུན་ཁྱེར་ཏེ་ན་བཟང་པོ་ཞིག་དང་རྒྱལ་ལ་དང་ལེགས་པའི་ཞིག་མ་གཏོགས་ཁོ་བཅོ་བ་མེད་པ་སང་ན། ཨེ་ནི་དེ་བ་བརྟེན་ཏེ་ང་ཏང་ཡི་བྱ་བ་ནང་སྤྱོད་པ་ལུས་ངག་ཡིད་གསུམ་གྱི་བྱ་བ་སྤྱོད་པ་ཚང་མ་བསམ་བློ་ཁུར་ཚོ་འདུག་བཟོ་ཚང་མ་རྡེ་མེད་གྱུར་རེད་ཀྱག། ལུས་ཀྱི་སྤྱོད་ལུགས་སྤྱོད་སྟངས་ཚང་མ་རྡེ་མེད་གྱུར་རེད་ཀྱག། ཁ་ན་སྤེ་ར་ཟེར་སྟངས་མོལ་སྟངས་ཚང་མ་རྡེ་མེད་གྱུར་རེད་པ་སང་ན་རྒྱལ་ལ་འདོད་རེད་པ་སང་ན། འོ་གང་ཞིག་བསྟེན་ན་ཉེས་པ་ཟད་འགྱུར་བ། ཁྱེད་རང་གི་ལུས་ངག་ཡིད་གསུམ་གྱི་སྐྱོན་གྱི་ཉེས་པའི་ཚོགས་ཚང་མ་འོ་མེད་མཁན་ཆ་ཡིན་འགྲོ་ན་ཅི་ཅོ་དགོས་ཏེ་ནོག་ཟེར་ན་དགེ་བའི་བཤེས་གཉེན་བསྟེན་དགོས་ཏེ་ནོག་ཟེར་ཏོ། འོ་དགེ་བའི་བཤེས་གཉེན་བསྟེན་ན་འོ་ད་བདེན་པ་འོ་ད་དེ་ན་ཙོགས་ལ་ག་ང་ཏང་ཕ་མ་ཞིག་ཡིན་ན་རང་གི་ཕྲུ་གུ་བ་འོ་སྐྱོན་གྱི་རིགས་འོ་དེ་ཚང་མ་སེལ་དགོས་ཟེར་ན་ཁོའི་དེ་ཚང་མ་མེད་མཁན་བཅོས་ཟེར་ན་ཁོ་དགེ་རྒན་བཟང་པོ་ཞིག་མཛའ་བོ་ངོ་ཤེས་བཟང་པོ་རེ་བཙལ་ཏེ་འོ་དེ་ན་མཉམ་པོ་འགྲུལ་བཅུག་དགོས་ཟེར་ནོག་ལེ། ང་ཏང་དེ་འགྲུལ་མ་བཅུག་ག་ངའི་ཕྲུ་གུ་རྒྱལ་ལ་འདོད་ན་འདོད་ན་བསམ་མེད་འདུག་ག་ནོག། ཨེ་ནི་ཁོར་རྒྱུ་མེད་པའི་འབྲས་བུ་སྨིན་ཅེས་སི་ཁོ་རང་གོ་སྐབས་ཡོད་མེད་ཀྱག་ལེ། འོ་སོང་པ་སང་ན་ཅི་སྐྱོན་གང་ཞིག་བསྟེན་ན་ཨེ་ནི་ཉེས་པ་ཟད་འགྱུར་བ་ཟེར་ན་འོ་ན་སུ་བསྟེན་ན་ཟེར་ན་དགེ་བའི་བཤེས་གཉེན་བསྟེན་ན་གྲོགས་བཟང་པོ་བསྟེན་ན་འོ་དེ་ནི་ག་ལམ་བཟང་པོ་བསྟན་མཁན་ནི་དེ་ནི་ག་མཛའ་བོ་ངོ་ཤེས་ཤིག་ང་ཏང་བསྟེན་ཏེ་ཁོ་ན་མཉམ་པོ་འདུག་སྟེ་ཨེ་ནི་ཁོང་གི་བསླབ་བྱ་ཀུན་ལ་ཁོང་གི་སྤྱོད་ལུགས་སྤྱོད་སྟངས་ཀུན་ལ་ང་ཏང་སང་ལྷན་མོ་བཅོས་ཏེ་བཅོ་ན་འོ་ད་དེ་ག་ན་རང་གི་སྐྱོན་གྱི་ཚོགས་ཉེས་པའི་ཚོགས་འོ་དེ་ཚང་མ་ཀུ་ལེ་ཀུ་ལེ་ཡང་ཉུང་ཙེ་ཉུང་ཙེ་ཉུང་ཙེ་ཆ་ནོག་ཟད་དེ་ཆ་ནོག་མོལ་ཏེ་ནོག། ད་དེར་མ་ཟད་ཧ་ལེ་དེ་ནི་ཁོ་གྲོགས་བཟང་པོའམ་དགེ་བའི་བཤེས་གཉེན་ཨེ་ནི་བསྟེན་པ་ལ་བརྟེན་ན་ཁོང་གི་ང་ཏང་བསླབ་བྱ་བཟང་པོ་བཟང་པོ་མང་པོ་ཨེ་ནི་དེ་ན་ཙོགས་ལ་ཁོང་རང་གི་སྤྱོད་ལུགས་སྤྱོད་སྟངས་ཚང་མ་རྡེ་མོ་ཚང་མ་འོ་དཔེར་ན་ག་ཁྱེར་ཏེ་ན་ང་ཏང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ག་ཟུག་གི་སྒོམ་ཆ་ཡིན། འོ་ཡ་རབས་བཟང་སྤྱོད་ག་ཟུག་གི་སྤྱོད་ཆ་ཡིན། འོ་དེ་ཚང་མ་ཁོ་རང་སྤྱོད་པ་མ་ཟད་ཁོང་གི་ང་ཏང་བསླབ་པ་མཛད་དེ་པ་སང་ན་འོ་ད་དེ་ནི་ང་ཏང་ཡོན་ཏན་ནམ་འོ་བཟང་པོའི་ཕྱོགས་ལེགས་པའི་ཕྱོགས་ཚང་མ་ཁྱེར་ཏེ་ན་འོ་ཡར་ངོའི་ཟླ་བ་ནང་བཞིན་འཕེལ་ལ་ནོག་མོལ་ཏེ་ནོག། ཡར་ངོའི་ཟླ་བ་ཟེར་མཁན་པོ་ཅིག་ང་ཏང་འདི་ཡ་སྔན་ལ་ཞུན་ཅིག་དང་ཡོངས་ཏེ་ནོག། ཨེ་ནི་ཟླ་བ་གཅིག་ཡིན་ནའང་ཚེས་པ་1 ནས་ 15 ཚག་པ་ལ་ང་ཏང་ཡར་ངོ་ཞུ་ནོག། དཀར་ཚེས་ཞུ་ནོག། འོ་ཚེས་པ་16 ནས་གནམ་གང་ཚག་པ་ལ་ང་ཏང་མར་ངོ་ཞུ་ནོག། ནག་ཚེས་ཞུ་ནོག། ད་དེའོ་ཅི་བ་ཞུས་ཏེ་ནོག་ཟེར་ན། ཟླ་བ་གཅིག་ཡིན་ནའང་ཚེས་པ་1 ནས་ 15 ཚག་པ་ཨེ་ནི་ང་ཏང་ཟླ་བའི་འོ་ཅི་ཨིན་ན་སུ་གི་ཟླ་བ་ང་ཏང་དག་ས་མཐོང་ཙ་ན་བར་བར་ལ་ཕེད་ཆ་མཐོང་ཆས་བར་བར་ལ་གང་མ་མཐོང་ཆས་པོ་ཅི་ནོག་ཟེར་ན། ཟླ་བ་ཁོ་རང་དུས་རྒྱུན་ནས་ཁོ་རང་སྒོར་སྒོར་ཡ་མ་ན་ང་ཏང་ཀིར་ཀིར་ཡོད་དེ་ནོག། ད་ཨིན་ན་ཉི་མའི་མདངས་པོ་ཁོ་ལ་ཕོག་མ་ཕོག་གི་དབང་གིས་ཨེ་ནི་ཁོ་ང་ཏང་མཐོང་ཙ་ན་མཚན་ལ་མཐོང་ཙ་ན་ཨེ་ནི་བར་བར་ལ་ཨི་ངོས་པོ་ན་ནག་པོ་ཨ་ངོས་ཕེད་པོ་དཀར་པོ་ཕེད་པོ་ནག་པོ། ཨེ་ནི་བར་བར་ལ་དཀར་པོ་མང་ང་རིག་ནག་པོ་ཉུང་ང་རིག་ཆེན་ཅིག་ཆེན་ཅིག་ཆེན་ཅིག་ཟེར་པ་སང་ན་ཚེས་པ་1 ནས་ 15 ཚག་པ་ཁྱེར་ཏེ་ན་ང་ཏང་ཅི་ཆེད་ཀྱག་ཟེར་ན་ཟླ་བའི་ཨེ་ནི་དཀར་པོའི་ཆ་ཁྱེར་ཏེ་ན་ཨེ་ནི་ཉི་མ་རེ་རེ་ན་རེ་རེ་འཕེལ་ལིན་འཕེལ་ལིན་འཕེལ་ལིན་ཆ་རུག་ག་ལེ། དཔེར་ན་ང་ཏང་ཚེས་པ་1 2 1 གུན་ལ་ད་ཕལ་ཆེར་ཟླ་བ་ང་ཏང་དེ་ཙམ་ཞིག་ང་ཏང་མཐོང་ཡང་མ་ནོག། ཨེ་ནི་ཚེས་པ་2 3 ན་ཕར་ལ་ཟླ་བ་ཨེ་ནི་དཀར་པོ་ཁྱེར་ཏེ་ན་གོ་མེ་ཀ་ང་ཏང་ཧྲ་མེག་རེ་དེ་ནི་བཟོ་རེག་ཙོགས་ཤིག་མ་ནི་ཡོང་ང་མི་འདུག་ག་ལེ། ཨེ་ནི་དེའི་སྟེང་ན་ཆེ་རུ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 ་ཆེ་ཅིག་ཨེ་ནི་ན་ 15འི་ཞག་ཁྱེར་ཏེ་ན་ཟླ་བ་ཁོ་རང་གོམ་དོ་ཁོ་རང་ཁྱེར་ཏེ་ན་དཀར་པོ་དཀར་རྐྱང་ང་ཏང་མཇལ་འདུག་ག་ལེ། འོ་སོང་པ་སང་ན་ཟླ་བའི་ཨེ་ནི་ཡོན་ཏན་ཡར་ངོའི་ཟླ་ལྟར་ཟེར་ན་འོ་དེ་ནི་ཟླ་བ་དཀར་པོ་ཉི་མ་རེ་རེ་ནང་རེ་རེ་གོང་ནས་གོང་དུ་འཕེལ་མཁན་ནང་བཞིན་ཅིག་འོ་ང་ཏང་སློབ་སྦྱོང་ཡོན་ཏན་བང་ཁྱེར་ཏེ་ན་འོ་དགེ་བའི་བཤེས་གཉེན་གྲོགས་བཟང་པོ་དགེ་རྒན་བཟང་པོ་བསྟེན་ན་འོ་དེ་ཀ་ན་ང་ཏང་ཡོན་ཏན་བང་ཁྱེར་ཏེ་ན་ཉི་མ་རེ་རེ་ནང་རེ་རེ་ཞག་མ་རེ་རེ་ནང་རེ་རེ་འཕེལ་ལེན་ཅིག་འགྱུར་ར་ཆ་ནོག་མོལ་ཏེ་ནོག། ཨ་ལེ། སོང་པ་སང་ན་འཕེལ་ལེན་ཅིག་ཨེ་ནི་ཆ་ཅེས་སོ་ཡོན་ཏན་ཡར་ངོའི་ཟླ་ལྟར་འཕེལ་འགྱུར་བས། འོ་དེ་སུ་ནོག་ཟེར་ན་བཤེས་གཉེན་དམ་པ། སོང་པ་སང་ན་ད་བཤེས་གཉེན་དམ་པ་བསྟེན་ན་ང་ཏང་ཁེ་མ་གཏོགས་སྐྱོན་རྩ་བ་ཉིད་ནས་མེད་ཀྱག། ང་ཏང་སློབ་སྦྱོང་ཅིག་ཐོབ་ཅེས་མ་གཏོགས་ང་ཏང་དེ་ཀ་ན་སྐྱོན་གྱི་རིགས་ཅིག་ནམ་ཡང་ཡོང་བ་མེད་ཀྱག། སོང་པ་སང་ན་ད་དགེ་བའི་བཤེས་གཉེན་པོ་ཁྱེར་ཏེ་ན་ང་ཏང་ཧ་ཅང་རྩ་ཅན་ནང་ཨེ་ནི་ཁག་ཆེན་མོ་ནང་དེའོ་མ་བསྟེན་པ་ལ་འོ་ད་ང་ཏང་སློབ་སྦྱོང་ཡར་རྒྱས་སང་ཡོང་ཅེས་མི་ནུག། དེའོ་མ་བསྟེན་པ་ལ་ང་ཏང་སྐྱོན་དང་ཉེས་པ་ཡང་ཟད་ཉན་ཅེས་མེད་པ་སང་ན་ཨེ་ནི་ག་ཁྱེར་ཏེ་ན་འོ་ད་དེའོ་ཧ་ཅང་རྩ་ཅན་ཡིན་པ་སང་ན་དེ་དོན་དག་རང་ལུས་དང་ཨེ་ནི་སྲོག་ལ་ཡང་མ་ལྟ། ལུས་དང་སྲོག་ལ་ཡང་མ་འཛེམ་པར། འོ་ད་ཅི་ཅོ་དགོས་ཤེས་ན་ལུས་ཀྱི་སྒོ་ནས་དཀའ་ངལ་བར་དོ་ཅི་ཞིག་རྒྱབ་དགོས་ཤེས་ཡོད་ན་ཡང་འོ་ང་ཅི་བས་ཏེ་ཡང་དགེ་བའི་བཤེས་གཉེན་ཅིག་བསྟེན་ཏེ་དེ་ཀ་ན་བཟང་པོའི་བསླབ་བྱ་ཉན་ཏེ་ང་དེ་ལམ་པའི་ཀ་ན་འགྲུལ་ཡིན་བསམ་སྟེ་འོ་དགེ་བའི་བཤེས་གཉེན་བསྟེན་དགོས་ཤེས། དེ་དོན་དག་ང་ཏང་ནག་བར་དོ་མྱོང་ན་ཡང་འོ་དེ་ནི་མྱང་རིན་ཆོག་པ་ཡོད་དེ་ནོག་ལེ། ཅི་ཡ་ཟེར་ན་མཐའ་མའི་གྲུབ་འབྲས་པོ་རྒྱལ་ལ་ཡོད་དེ་ནོག་ལེ། དཔེར་ན་ང་ཏང་རྒྱུ་ནོར་ལོངས་སྤྱོད་བསགས་ཅེས་ལ་ང་ཏང་དཀའ་ལས་རྒྱབ་པ་པོ་ཅིག་ཁོའི་ཀ་ན་ཁེ་རྒྱལ་ལ་ཡོད་དན་པོ་ཅིག་ང་ཏང་དཀའ་ལས་བར་དོ་ཙམ་ཞིག་རྒྱབ་ན་ཁོ་རྒྱབ་རིན་ཆོག་པ་ཡོད་པ་སང་ན་ཨེ་ནི་དེ་བ་ང་ཏང་ངལ་མི་ངལ་ཅེས། དེ་བ་ང་ཏང་སེམས་ཐང་ཆད་དེ་མི་ལུས་ཤེས། འོ་ཟུག་ང་ཏང་མདོར་བསྡུ་ན་དཀའ་ངལ་བར་དོ་ཙམ་ཞིག་རྒྱབ་ན་རྒྱབ་ཐུབ་ཅེས་དང་རྒྱབ་ཉན་ཅེས་འདུག་ག་ལེ། ཅི་ཟེར་ན་ཁོའི་ཀ་ན་ང་ཏང་འབྲས་བུ་བཟང་པོ་ཅིག་དང་ཨེ་ནི་ཁེ་ཞིག་ཐོབ་ཡོད་པ་སང་ན་དེ་ན་ཙོགས་ལ་ཨེ་ནི་དགའ་གྲོགས་དགེ་བའི་བཤེས་གཉེན་ནམ་འོ་བཤེས་གཉེན་དམ་པའམ་འོ་དེ་ནི་ང་ཏང་ཡང་དག་པའི་བླ་མ། ང་ཏང་སྟོད་རྒྱུད་ནས་ཤེས་བྱ་མེད་ན་སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་གསུངས་འདུག་ག་ལེ། འོ་སྐྱེ་བ་ནས་སྐྱེ་བ་ཚུགས་པ་ཟེར་དང་སྐྱེ་བ་ཀུན་ཏུ་ཡང་དག་པའི་བླ་མ་ཞིག་བསྟེན་པའི་སྒོ་ནས་ཨེ་ནི་འབྲལ་བ་མེད་པ་ཁོང་གི་ཀ་ན་ཆོས་ཀྱི་བདུད་རྩི་ཨེ་ནི་ག་ཟབ་མོ་ང་ཏང་ཉན་ཏེ་ཨེ་ནི་ང་ཏང་རང་ཆོས་སི་ལམ་པའི་ཀ་ན་འགྲུལ་ཅེས་སི་ཨི་ཟུག་ཞིག་ཡོང་བར་ཤོག་ཟེར་ད་ང་ཏང་སྨོན་ལམ་མཛད་དེ་ནོག་ལེ། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་ས་ལམ་གྱི་ཡོན་ཏན་ནི་རིམ་པ་བཞིན་དུ་ང་ཏང་རྫོགས་ཏེ་རྒྱལ་བ་རྡོ་རྗེ་འཆང་གི་གོ་འཕང་ཐོབ་པར་ཤོག་ཟེར་ཏེ་ང་ཏང་ཐུགས་སྨོན་འོ་དག་ས་ཐུགས་སྨོན་ཀུན་གྱི་ནང་བདེན་པའི་དེ་ནི་ག་ཐུགས་སྨོན་མ་ཟབ་མོ་དང་བདེ་མོ་མ་རྒྱལ་ལ་འདུག་ག་ལེ། འོ་སོང་པ་སང་ན་བཤེས་གཉེན་དམ་པ་འོ་བསྟེན་ཙ་ན་ག་ཟུག་གི་བསྟེན་དགོས་ས་ནོག་ཟེར་ན་རང་གི་ལུས་དང་སྲོག་ལ་ཡང་མ་འཛེམ་པ་མ་ལྟ་བ་འོ་ད་དེ་དོན་དག་ང་ཏང་ཅི་ཅོ་དགོས་ཤེས་ན་ཅོས་ཏེ་འོ་གྲོགས་དགེ་བའི་བཤེས་གཉེན་བསྟེན་མོལ་ཏེ་ནོག། འོ་དེ་ཀ་ན་ང་ཏང་ཁེ་མ་གཏོགས་གྱོང་རྩ་བ་ཉིད་ནས་མེད་ཀྱག་མོལ་ཏེ་ནོག། འོ་ད་ང་ཏང་མང་པོ་ཞིག་འོ་ད་དེ་ཚང་མ་ཨེ་ནི་མ་ཡོང་བ་ལུས་འདུག་ག་ལེ། སོང་པ་སང་ན་བཤེས་གཉེན་དམ་པ་རང་གི་ལུས་པས་ཀྱང་རང་གི་ལུས་པས་ཀྱང་ཟེར་ན་རང་གི་ལུས་པོ་བ་སང་ཟེར་ཏེ་ནོག་ཧ་ལེ། ལུས་པོ་བ་སང་འོ་དེ་ནི་རྩ་ཆེ་བསམ་སྟེ་འོ་པ་གཅེས་པར་འཛིན་པའི་སྒོ་ནས་ཧ་ལེ་བདེན་པའི་ད་དེ་ཁག་ཅན་ནི་ནོག་རྩ་ཅན་ནི་ནོག་ག་ང་ཏང་ཅ་ལག་རྒྱལ་ལ་རྒྱལ་ལ་དྲག་པོ་རེ་ཡར་པོ་དེ་ལ་ང་ཏང་གཅེས་འཛིན་ཡོང་འདུག་ག་ལེ། དེ་ན་ཙོགས་ལ་ང་ཏང་ཕ་མ་ཀུན་ལ་ཡིན་ན་ག་ཁེ་དེ་ན་རང་གི་ཕྲུ་གུ་བ་འོ་དེ་ནི་ཧ་ཅང་གཅེས་པོ་འཛིན་འདུག་ག་ལེ། ཅི་ཡ་ཟེར་ན་རྩ་ཅན་དང་ཁག་ཅན་དང་དུས་ངེས་ཡོད་ན་མེད་ན་ཡིན་བསམ་མཁན་པོ་ཡོད་པ་སང་ན་དེ་ན་ཙོགས་ལ་ང་ཏང་ཚང་མ་རང་གི་གཟུགས་པོ་ལ་ཧ་ཅང་གཅེས་པོ་ཡོད་དེ་ནོག་ག་ལེ། འོ་གཟུགས་པོའི་དོན་དག་གནོད་པ་ཞིག་ཅི་ཡོང་ན་དེ་སྲུང་ཅེས་ལ་ང་ཏང་སྐྱོབ་ཅེས་ལ་ཨེ་ནི་ཐབས་ལ་བརྩོན་ཅེས། ཨེ་ནི་དེ་ཀ་རྒྱལ་ལ་ཅི་ཡོད་ན་དེ་ང་ཏང་ད་རུང་ང་ད་རུང་ང་དེ་ནི་ཡར་རྒྱས་བཏང་ཅེས་དང་གོང་དུ་འཕེལ་ཅེས་སི་དོན་དག་འོ་ང་ཏང་ཚང་མ་ད་ལས་ཅོ་ཡིན་ཅིག་འོ་ད་མི་འདྲ་དཀའ་ངལ་བར་དོ་རྒྱབ་ཡིན་ཅིག་ཡོད་དེ་རུང་འོ་ད་དེ་ན་ཙོགས་ལ་དགེ་བའི་བཤེས་གཉེན་བསྟེན་ཅེས་ལ་རང་གི་ལུས་དང་སྲོག་ག་སང་འོ་ནི་དེ་ཟུག་ག་སང་དེ་འོ་ན་སང་གཅེས་པར་འཛིན་པའི་སྒོ་ནས་འོ་ང་ཏང་སང་དགེ་བའི་བཤེས་གཉེན་བསྟེན་དགོས་ཏེ་ནོག་ཟེར། ཅི་ཡ་ཟེར་ན། དོན་དག་ཅི་ཕི་ཡིན་ཟེར་ན། སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་འོ་གྲོགས་དགེ་བའི་བཤེས་གཉེན་བསྟེན་ཅེས་ལ་བཤེས་གཉེན་བཟང་པོ་བསྟེན་ཅེས་ལ། བླ་མ་ཡང་དག་པ་བསྟེན་ཅེས་ལ། འོ་ལུས་དང་སྲོག་ལ་མ་གཟིགས་ས། འོ་རང་གི་ལུས་སྲོག་ལ་ཀྱང་མ་ལྟ། འོ་དེ་ནས་འོ་དེ་ལྟོ་བ་སང་རྩ་ཆེ་བཅོས་ཏེ། འོ་བཤེས་གཉེན་བཟང་པོ་བསྟེན་ཏེ་བཤེས་གཉེན་བཟང་པོ་བསྟེན་པ་ལ་བརྟེན་ནས་ཨེ་ནི་ཐོག་མར་བྱང་ཆུབ་ཀྱི་སེམས་བསྐྱེད། དེ་ནས་བྱང་ཆུབ་ཀྱི་སེམས་བསྐྱེད་པའི་སྒོ་ནས་ཀུ་ལེ་ཀུ་ལེ་དཀའ་ངལ་བར་དོ་རྒྱབ་ཡིན་ཅིག་སྐུལ་འོ་བརྒྱལ་རྣམས་སེ་ཅིག་ཡོན་ཏན་སྦྱང་ང་མཛད་དེ་ས་དང་ལམ་གྱི་ཡོན་ཏན་ཚང་མ་ཐོབ་སྟེ་སངས་རྒྱས་སི་གོ་འཕང་ཐོབ་འདུག་ག། འོ་ཐོབ་མཁན་ཚོ་ལ་འོ་ད་རྒྱལ་སྲས་བྱང་ཆུབ་སེམས་དཔའ་རྣམས་འོ་ལམ་འོ་ཟུག་ཞིག་ན་སྐྱོད་ཀྱག། འོ་ད་གལ་ཏེ་ང་ཏང་ཚང་མ་ཡང་འོ་ད་རྒྱལ་སྲས་བྱང་ཆུབ་སེམས་དཔའ་ནང་བཞིན་ཅིག་བདེན་པའི་དེ་ནས་ག་མཐར་ཐུག་ཨེ་ནི་སངས་རྒྱས་སི་གོ་འཕང་ཐོབ་སྙིང་འདོད་ན་འོ་ལམ་འོ་ཟུག་ཞིག་ཡང་ན་འགྲུལ་ཏེ་མེད་ནི་ཡང་དེ་བ་སང་ལམ་ཅིག་ཡང་བདེ་མོ་ཞིག་ན་ཐེ་བེག་ཅང་མེད་ཀྱག་མོལ་ཏེ་ནོག། ཨ་ནི་དེ་བ་སང་ཡང་ལམ་གཞན་ཅིག་ཡང་དཀོན་མཆོག་ཟེར་མཁན་ནང་གོཌ་ཟེར་མཁན་ནང་དེ་ཚང་མ་ཁྲིད་དེ་ཁྱེར་ཏེ་བདེ་མོ་ཞིག་ན་ཡང་ང་ཏང་བདེ་བ་ཅན་གྱི་ཞིང་ཁམས་ཙོགས་ཤིག་ག་ཡོད་ནི་བོར་བཏང་ཉན་ཅེས་ཤིག་ཡང་སངས་རྒྱས་སི་གོ་འཕང་ཙོགས་ཤིག་ག་ཁྲིད་དེ་ཁྱེར་བཏང་ཉན་ཅེས་ཤིག་མེད་ཀྱག་མོལ་ཏེ་ནོག། སོང་པ་སང་ན་གཅེས་པར་འཛིན་པ་རྒྱལ་སྲས་ལ་འོ་རང་གི་ལུས་ས་སྲོག་ག་སང་འོ་གཅེས་པར་འཛིན་པའམ་རྩ་ཆེར་བརྩིས་ཏེ་འོ་བསྟེན་དགོས་ཤེས་པོ་ཁེ་ཏེ་ན་རྒྱལ་སྲས་རྣམས་ཀྱི་ལག་ལེན་ཡིན་ནོག། འོ་ད་ཁྱེད་རང་རྒྱལ་སྲས་ལག་ལེན་ཡིན་ན་འགྲུལ་ཅེས་ཡིན་ན་ནི་ཁྱེད་རང་སང་འོ་ཟུག་ཞིག་བསྟེན་དགོས་ཏེ་ནོག། སོང་པ་སང་ན་ད་ཅི་ཡིན་ན་མེད་ན་དེ་རིང་འདི་ཀ་ན་ང་ཏང་ཤོ་ལོ་ཀ་གཅིག་པོ་ཅི་གསུངས་ཏེ་ནོག་ཟེར་ན་འོ་གྲོགས་དགེ་བའི་བཤེས་གཉེན་བསྟེན་མོལ་ཏེ་ནོག། བཟང་པོའི་ཡོན་ཏན་སློབ་པ་ལ་གྲོགས་དགེ་བའི་བཤེས་གཉེན་མ་བསྟེན་པ་ལ་ཡོང་ཅེས་མེད་ཀྱག་མོལ་ཏེ་ནོག། ད་དེའི་སྐོར་ལ་ང་ཏང་ཐུར་རྒྱུད་ན་ཞུན་ཅིག་དང་ཡོངས་ཏེ་ནོག། གའོ་ཁེ་ཏེ་ན་ང་ཏང་ཟེར་ནི་ག་ཤིང་བཟོ་མཁས་པ་ཞིག་འགྱུར་ར་ལ། ལྷ་བྲིས་པ་མཁས་པ་ཞིག་འགྱུར་ར་ལ། འོ་ད་དེ་ན་ཙོགས་ལ་དེ་ནི་ག་བཟོ་དང་ག་ཟུག་ཞིག་རག་པའི་ཨེ་ནི་ང་ཏང་རིགས་སི་ཡོན་ཏན་ག་ཟུག་ཞིག་ཡིན་ན་ཡང་ཨེ་ནི་དགེ་རྒན་བསྟེན་དགོས་འདུག། ད་དེའོ་བསྟེན་དགོས་ཟེར་ན་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་སངས་རྒྱས་སི་གོ་འཕང་ཆ་ཅེས་སི་ལམ་གུན་ད་དེའོ་སང་ཨེ་ནི་ག་རྒྱལ་འདབ་སྟོང་ལྡབ་བི་བཀག་ས་དང་ཨེ་ནི་ག་ཁེ་ཏེ་ན་གཏིང་ཟབ་པ་དང་རྒྱ་ཆེ་བ་ཡིན་པ་སང་ན་འོ་ད་དེ་གུན་ད་འོ་དེ་ནི་གྲོགས་དགེ་བའི་བཤེས་གཉེན་ཅིག་ག་མ་བསྟེན་པ་ལ་ཨེ་ནི་ང་ཏང་ག་དེ་ནི་རང་ཚོད་སྣང་བ་གང་དྲན་བཅོས་ཏེ་ཨེ་ནི་ཆོས་ཤིག་བཅོས་བཏང་ན་ཨེ་ནི་ཆོས་པོ་སྤུས་དང་ལྡན་པ་ཞིག་ཆེ་ད་ཆ་མེད། ཚད་དང་ལྡན་པ་ཞིག་ག་ན་སླེབས་ད་སླེབས་པ་མེད། འོ་དོ་ང་ཏང་ཧ་མ་གོ་ཡོད་པ་སང་ན་ང་ཏང་དགེ་བའི་བཤེས་གཉེན་བསྟེན་ཅེས་པོ་ཁེ་ཏེ་ན་འོ་ད་བདེན་པའི་རང་ཨེ་ནི་ང་ཏང་ཁག་ཅན་ཆེད་ཀྱག་གསུངས་ཏེ་ད་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་ཡང་ན་ཡང་དུ་ཡང་ན་ཡང་དུ་དེ་ནི་གསུངས་ཏེ་ཡོང་འདུག་ཨ་ལེ། འོ་ད་དེ་གསུང་མཁན་པོ་ལ་བརྟེན་ནས་འོ་ད་ང་ཏང་སློབ་སྦྱོང་ཙ་པིག་ཡོད་དེ་ཆོས་ཀྱི་གོ་བ་ཙ་པིག་ཡོད་མཁན་ནི་མི་ཞིག་ཡིན་ན། འོ་ད་བདེན་པའི་རང་དེ་ནི་ག་ཆོས་ལྷབ་མཁན་ནི་དགེ་བའི་བཤེས་གཉེན་ཚད་ལྡན་རེ་རེ་དེ་ཡང་འོ་ནི་མདང་ང་ཏང་ལྟ་ག་དེ་ནི་ག་ཨ་ནི་གུ་རུ་རིན་པོ་ཆེའི་གསུང་ཡིན་ནའང་འོ་དེ་ནི་དགེ་བའི་བཤེས་གཉེན་བརྟག་དཔྱད་མ་བཅོ་བ་བསྟེན་ན་ང་ཏང་དུག་འཐུང་མཁན་ནང་ཙོགས་ཡིན་ནོག་མོལ་པ་སང་ན་ཨེ་ནི་མ་བསྟེན་ན་ས་སྔན་ལ་འོ་ག་རང་གི་བསྟེན་བྱར་གྱུར་པའི་དགེ་བའི་བཤེས་གཉེན་པོ་ག་ཟུག་ཞིག་འདུག་ཚད་དང་ལྡན་པ་ཞིག་འདུག་ག་མི་འདུག་བདེན་པའི་ཡོན་ཏན་ཅན་ཅིག་འདུག་ག་མི་འདུག་ང་ཆོས་ཀྱི་ལམ་སྟོན་ནམ་ཆོས་ཀྱི་འགོ་ཁྲིད་ཡང་དག་པ་ཞིག་བཅོ་ཐུབ་མཁན་ཅིག་འདུག་ག་མི་འདུག་བསམ་སྟེ་བརྟག་དཔྱད་བཅོས་ཏེ་བསྟེན་དགོས་ཏེ་ནོག་མ་གཏོགས་ཨེ་ནི་བརྟག་དཔྱད་མ་བཅོ་བ་བསྟེན་ན་ང་ཏང་ཁྱི་ཡི་ཤ་ཐོབ་པ་ཐོབ་པ་པོ་ཅིག་ཨེ་ནི་ཧོལ་ཌུ་ཕ་ལ་བ་ཟོས་བཏང་ཅེས་འོ་ཟུག་ཡོང་འདུག་ཨ་ལེ། འོ་ཟུག་མེན་མཁན་ཅིག་ག་མི་ཞིག་ཐུག་མཁན་པོ་ཅིག་དེ་ངོ་ཤེས་ན་ཅིག་གི་ཆོས་སྟོན་མཁན་ཅིག་ཐུག་མཁན་པོ་ཅིག་དེ་ན་དགེ་བའི་བཤེས་གཉེན་ལ་བསྟེན་བཏང་ན་སྟིང་ན་དེ་ཀ་ན་ཡང་དོ་ཚད་དང་ལྡན་པ་ཞིག་ཡང་དག་པ་ཞིག་མེད་ན་ཨེ་ནི་དེ་སྐྱོན་མཐོང་ཨེ་ནི་ང་ཏང་དད་པ་ལོག་ཡིད་ཆེས་མེད་མཁན་སོང་པ་སང་ན་ཨེ་ནི་བདེན་པ་ཧ་ཅང་ཉེས་དམིགས་ཆེན་པོ་ཡིན་གསུང་ང་ནོག་ལེ། ཧ་ཅང་སྡིག་པ་ཆེན་པོ་ཡིན་ནོག་བཤེས་གཉེན་བསྟེན་ཚུལ་ལོག་ན་ཨེ་ནི་ཧ་ཅང་ཉེས་དམིགས་དང་སྡིག་པ་ཆེན་པོ་ཡིན་པ་སང་ན་ཨེ་ནི་ག་ཁེ་ཏེ་ན་འོ་གུ་རུ་རིན་པོ་ཆེས་ཨེ་ནི་ག་བཤེས་གཉེན་བརྟག་དཔྱད་མ་བཅོ་བ་བསྟེན་ན་དུག་འཐུང་མཁན་ནང་ཙོགས་ཡིན་མོལ་ཅེས་སི་དོན་དག་པོ་ཡང་འོ་ད་དེ་ན་ཡིན་ནོག་ལེ། འོ་སོང་པ་སང་ན་ང་ཏང་ཚང་མ་སང་འོ་ད་དེ་ནི་ག་ཆོས་ཞུ་སའི་བླ་མ་ག་ཟུག་ཞིག་ཡིན་ན་གོ་མེ་ཀ་ང་ཏང་བརྟག་དཔྱད་བཅོ་དགོས་ཤེས་པོ་ཚང་མ་སང་ཁག་ཅན་ཆེད་ཀྱག་འོ་སོང་པ་སང་ན་འོ་ད་ང་ཏང་ག་ཁེ་ཏེ་ན་ཁྱི་ཡི་ཤ་ཐོབ་མཁན་ནང་བཞིན་སྦངས་བཏང་མ་བཏང་ཁ་ཧུ་ལུ་བ་ལ་བ་འཐུང་མ་བཏང་འོ་དེ་ནི་ཡོད་ཚད་ཐམས་ཅད་དེ་ཀ་ང་ཏང་རྗེས་སུ་འབྲང་དགོས་ཤེས་སང་ཅང་མེད་ཀྱག་སོང་པ་སང་ན་འོ་ད་དགེ་བའི་བཤེས་གཉེན་ཚད་དང་ལྡན་པ་ཞིག་ཡང་དག་པ་ཞིག་འོ་སྤུས་དག་པོ་ཞིག་བསྟེན་དགོས་ཤེས་པོ་དག་ས་དེ་ན་བཤེས་གཉེན་དམ་པ་གསུངས་ཏེ་འདུག་ག་ལེ། འོ་བཤེས་གཉེན་དམ་པ་ཞིག་ཡོད་ན་འོ་ད་རང་གི་ལུས་དང་སྲོག་ག་སང་རྩ་ཆེ་ཡ་དང་གཅེས་པར་འཛིན་པའི་སྒོ་ནས་ཨེ་ནི་བསྟེན་དགོས་ས་ནོག་གསུངས་ཏེ་འདུག་ག་ལེ། གསུངས་པ་སང་དེ་ན་ཚོ་ལ་ང་ཏང་དེ་ནི་ག་ཨེ་ནི་མདོ་སྡུད་པའི་ནང་དེའོ་གསུངས་ཏེ་འདུག་ག་ལེ། སློབ་མ་བཟང་པོ་བླ་མ་གུས་ལྡན་དེ་དག་གིས། བླ་མ་མཁས་པ་རྣམས་ལ་རྟག་ཏུ་བསྟེན་པར་བྱ། ཅི་ཕྱིར་ཞེ་ན་མཁས་པའི་ཡོན་ཏན་དེ་ལ་འབྱུང་གསུངས་ཏེ་འདུག་ག་ལེ། འོ་སློབ་མ་བཟང་པོ་གུན་ནི་བླ་མ་ལ་དུས་དང་རྣམ་པ་ཀུན་ཏུ་གུས་ཞབས་དང་བཀུར་སྟི་དང་འོ་ཟུག་གི་སྒོ་ནས་ཧ་ལེ། འོ་བླ་མ་མཁས་པ་མཁས་པ་གུན་ལ་འོ་ཡོན་ཏན་ཅན་ཚད་དང་ལྡན་པ་གུན་ལ་འོ་དེ་ནི་ག་ཁེ་ཏེ་ན་བསྟེན་པར་བྱ་གསུངས་ཏེ་འདུག་ག་ལེ། ད་དེ་བསྟེན་དགོས་ཤེས་སི་དོན་དག་པོ་ཅི་ཡིན་ཟེར་ན་ཅི་ཕྱིར་ཞེ་ན། འོ་དོན་དག་པོ་ཅི་ཕི་ཡིན་ནོག་ཟེར་ན་མཁས་པའི་ཡོན་ཏན་དེ་ལ་འབྱུང་། རང་ང་མཁས་པའི་ཡོན་ཏན་ཅིག་འབྱུང་དགོས་ཤེས་ཡོད་ན་འོ་ད་བཤེས་གཉེན་བཟང་པོའམ་དགེ་བའི་བཤེས་གཉེན་ནམ་བླ་མ་མཁས་པ་ཞིག་ལ་བརྟེན་ཏེ་འབྱུང་ང་ནོག་མ་གཏོགས་ཨེ་ནི་བླ་མ་མཁས་པ་ཞིག་མེད་ན་ཨེ་ནི་རང་ང་དེ་ཀ་ན་བསྟེན་མ་བསྟེན་ནི་ཕན་ཐོགས་ཅང་ཡོང་བ་མེད་ཀྱག་ཅི་ཟེར་ན་རང་ང་དགོས་ཤེས་པོ་སློབ་སྦྱོང་ཡིན་ཀྱག་འོ་སློབ་སྦྱོང་པོ་ཚད་དང་ལྡན་པ་ཞིག་ཐོབ་ཅེས་ཡོད་མེད་ཀྱག་ཅི་ཟེར་ན་ང་ཏང་བསྟེན་ས་ཁོ་རང་ཁོ་རང་ང་སློབ་སྦྱོང་མེད་ན་ཨེ་ནི་ང་ཏང་ཡིན་བ་སློབ་སྦྱོང་ཅིག་ག་ན་ཐོབ་ཉན་ན་ཐོབ་ཉན་ཅེས་ཡོད་མེད་ཀྱག་འོ་སོང་པ་སང་ན་འོ་བླ་མ་མཁས་པ་རྣམས་ལ་རྟག་ཏུ་བསྟེན་པར་བྱ། ཅི་ཕྱིར་ཞེ་ན་མཁས་པའི་ཡོན་ཏན་དེ་ལ་འབྱུང་གསུངས་པ་སང་ན་འོ་ད་དག་ས་ཨེ་ནི་ང་ཏང་མདོ་སྡུད་པའི་ཨེ་ནི་ཚིག་ཟུར་ཁེ་ཏེ་ན་བདེན་པའི་འོ་ད་ང་ཏང་མ་བསླབ་བྱ་བཟང་པོ་ཨེ་ནི་རྒྱལ་ལ། འོ་ཟུག་འདུག་ག་ལེ། སོང་པ་སང་ན་ད་ང་ཏང་ཚང་མ་སང་འོ་དུས་དང་རྣམ་པ་ཀུན་ཏུ་འོ་ད་བདེན་པའི་འོ་དེ་ནི་རང་དགེ་བའི་བཤེས་གཉེན་ཅིག་མ་བསྟེན་པ་ལ་ད་ཆོས་རྣམ་པར་དག་པ་ཅིག་ཤེས་ས་མ་ནོག་ཟེར་མཁན་པོ་གོ་མེ་ཀ་དེའོ་ཤེས་དགོས་ཤེས། གཉིས་པའི་ཀ་དེའོ་ཤེས་ཏེ་སྟིང་ན་འོ་ན་ད་བཤེས་གཉེན་དགེ་བའི་བཤེས་གཉེན་ཅིག་བསྟེན་ན་ག་ཟུག་ཞིག་བསྟེན་དགོས་ཤེས་ནོག་བསམ་པོ་ཅིག་འོ་ཚད་དང་ལྡན་པ་ཞིག་ཡང་དག་པ་ཞིག་བཤེས་གཉེན་དམ་པ་ཞིག་བསྟེན་དགོས་བསྟེན་ནོག་མ་གཏོགས་ཨེ་ནི་ཡོན་ཏན་ཡོད་ལ་མེད་ལ་སོགས་ཨེ་ནི་དེ་ཅིག་ད་ཨེ་ནི་ཕེད་པོ་ཡང་འཇིག་རྟེན་ཡིན་པའི་ཙོགས་ཤིག་ཡང་ཕེད་པོ་ཆོས་ཡིན་པའི་ཙོགས་ཤིག་འོ་བར་བར་ལ་ཡང་ང་ཏང་ག་འོ་ཟུག་རེ་ན་མ་ཡོད་མང་པོ་ཡོང་བ་ན་ཨེ་ནི་ད་དེ་ཀ་ན་ང་ཏང་ཚང་མ་ཨེ་ནི་ཆོས་ཀྱི་དད་པ་ལོག་ཅེས་དང་ཆོས་ལ་ཡིད་ཆེས་མེད་ཅེས་ཡོང་ཅེས་སི་རྒྱུའང་འགྱུར་ཅེས་སི་ཉེན་ཁ་ཡོད་པ་སང་ན་གོ་མེ་ཀ་སོ་སོ་རང་གིས་ཏན་ཏན་ཏིག་ཏིག་བཅོས་ཏེ་འོ་དེ་ནི་དགེ་བའི་བཤེས་གཉེན་བསྟེན་དགོས་ཤེས་པོ་ཁེ་ཏེ་ན་ད་དག་ས་དཔེ་ཆའི་ཚིག་ཀུན་ནི་ཀ་ན་ཨེ་ནི་དེ་ཀ་ན་ང་ཏང་གསུངས་ཏེ་ཡོང་འདུག་ག་ལེ། སོང་པ་སང་ན་འོ་ད་ང་ཏང་ཚང་མས་འོ་རང་གི་ཨེ་ནི་ག་ཁེ་ཏེ་ན་གྲོགས་དགེ་བའི་བཤེས་གཉེན་ནམ་འོ་བླ་མ་ཡང་དག་པའམ་འོ་དེ་ཚང་མ་བསྟེན་ཙ་ན་གཟབ་གཟབ་བཅོས་ཏེ་ཧ་ལས་ཏན་ཏན་ཏིག་ཏིག་བཅོས་ཏེ་ཨེ་ནི་བསྟེན་དགོས་ཤེས་པོ་ཨེ་ནི་ཁག་ཅན་ཆེད་ཀྱག་ཟེར་ཏེ་ཞུ་ཅན། ཨེ་ནི་ད་དེ་ན་ཡང་ཁོ་ན་ང་ཏང་མ་བསྟེན་ན་ཅི་ཀྱག་ཟེར་ན་ང་ཏང་ཚང་མ་ཁེ་ཏེ་ན་འདི་སྔ་ལ་སྐྱེ་བ་མང་པོ་ཨེ་ནི་ག་ཉོན་མོངས་པའི་དབང་གིས་དམྱལ་བ་ཡི་དྭགས་དུད་འགྲོ་ངན་སོང་གི་གནས་ན་ཨེ་ནི་མང་པོ་སྐྱེ་བ་མང་པོ་ནན་ཏེ་ཡོད་པ་སང་ན་ང་ཏང་དག་ས་འོ་དེ་གོམས་གཤིས་པོ་མང་པོ་ཡོད་ཀྱག་ལེ། འོ་སོང་པ་སང་ན་དེ་ན་ཙོགས་ལ་ང་ཏང་དགེ་བཤེས་དེ་ནི་པོ་ཏོ་བས་ཨེ་ནི་ཞལ་ན་ཅི་གསུངས་ཏེ་འདུག་ཟེར་ན། རང་ཅག་ངན་སོང་ན་འོངས་མ་ཐག་པའི་གང་ཟག་སྔར་འགྲོ་མ་མྱོང་བའི་སར་འགྲོ་བ་ལ་བླ་མ་མེད་པས་ན་ཨ་ལེ་བླ་མ་མེད་པས་ག་ན་ཡོང་གསུངས་ཏེ་འདུག་ཨ་ལེ། འོ་ད་ང་ཏང་ངན་སོང་ན་པད་དམྱལ་བ་ཡི་དྭགས་དུད་འགྲོ་དེ་ཀུན་ན་སྐྱེས་ཏེ་ཨེ་ནི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་བ་དེ་ཚང་མ་གོམས་ཏེ་གོམས་ཏེ་འོ་དེ་གོམས་གཤིས་ཚང་མ་མང་པོ་ཡོད་པ་སང་ན་ཨེ་ནི་ད་དག་ས་ཚུགས་པ་ནས་ངན་སོང་ངི་དེ་ན་རྐྱང་འཁོར་རིན་འདུག། ད་དག་ས་ད་ལན་འདི་ཀ་མི་ལུས་ཤིག་ཐོབ་སྟེ་ཆོས་ཤིག་ན་ཕྲད་དང་པོ་ཅིག་དེ་བག་ཆགས་དང་དེ་ཚང་མ་ད་རུང་ཡང་ལུས་ཏེ་ཡོད་པ་སང་ན་ཨེ་ནི་ད་ས་ཀྱད་ཆ་མ་མྱོང་མཁན་ཅིག་ས་ཀྱད་ཅིག་ག་ཆ་མཁན་ཅིག་ཙོགས་ཤིག་རྒྱུས་མེད་དེ་ས་ཀྱད་ཅིག་ག་སླེབས་མཁན་ཅིག་ཙོགས་ཤིག་སོང་པ་སང་ན་ད་དེ་ཀ་ན་རང་གི་དགེ་བའི་བཤེས་གཉེན་རྒྱུས་ཡོད་མཁན་ནི་བླ་མ་ཞིག་ག་མ་བསྟེན་པ་ལ་འོ་དེ་ནི་ང་ཏང་ཆོས་ཀྱི་གནས་ལུགས་འམ་ཆོས་ཀྱི་ཨེ་ནི་རྣམ་གཞག་བཟང་པོའི་ཕྱོགས་ལ་ཆ་ཅེས་པོ་ཁེ་ཏེ་ན་ཉན་ཅེས་ཡོད་མེད་པ་སང་ན་འོ་ག་ན་ཡོང་གསུངས་ཏེ་བ་འོ་ད་ཡོང་ཅེས་མེད་ཀྱག་གསུངས་པ་སང་ན་ཅི་ཅོ་དགོས་ཏེ་ནོག་ཟེར་ན་འོ་གྲོགས་དགེ་བའི་བཤེས་གཉེན་བསྟེན་པའི་སྒོ་ནས་དེ་ཚུལ་བཞིན་དེ་བསྟེན་པའི་སྒོ་ནས་འོ་དེ་ནི་ང་ཏང་འོ་ད་དེ་ཀ་ན་ཨེ་ནི་ག་ཁེ་ཏེ་ན་རང་གིས་ཨེ་ནི་ཆོས་ཀྱི་རྣམ་གཞག་ཚང་མ་ལྷབས་ཏེ་སྦྱངས་ཏེ་འོ་ད་ག་ཟུག་ག་ཟུག་རེ་དེ་ནི་དགེ་བའི་བཤེས་གཉེན་གྱིས་ང་ཏང་ལམ་སྟོན་མཛད་དོ་འོ་དེ་ནང་བཞིན་ཅིག་འོ་ང་ཏང་སང་དེ་ཕྱོགས་ལ་བརྩོན་འགྲུས་ཅོ་དགོས་ཤེས་པོ་ཨེ་ནི་ཚང་མ་སང་ང་ཏང་ཁག་ཅན་ཆེད་ཀྱག། ཨེ་ནི་སོང་པ་སང་ན་ད་དེ་རིང་ང་ཏང་དེ་ཀ་ཚང་པོ་རེ་དེ་ནི་ཚང་མ་ལ་ཐུགས་རྗེ་ཆེ།